ཡ་ཇུ་ལེ། ཏེ་ནེ་ངའི་བརྙན་ཐུང་གཟིགས་མཁན་ཚང་མ་ཏེ་ནེ་དེ་རིང་བི་ཌིའོ་ཞིག་བརྙན་ཐུང་ཅིག་གཟིགས་འབུལ་ལ་ཕུལ་ལེད། ཉེ་ཞ་དེ་གི་ན་ཁ་བབས་སེ་ནོག། དེ་རིང་ཆེ་ས་དིན་ཅི་ལག་བག་ས་དིན་ཅི་ཁ་བབས་སེ་ནོག་ཡ་ལེ། ཡ་ཇུ་ལེ། ཏེ་ནེ་ཉེ་ཞ་གཟིགས་ས་ཟ་དེ་གི་ང་ཞའི་ཕོན་ཀ་ནེ་ཏུ་ཝའི་ཕའི་ཟེར་མཁན་པོ་དུག་ནོག་ཡ་ལེ། དེ་ཤེལ་པོ་ཏེ་ནེ་གོར་མེན་ན་སྔན་མ་ན་ང་དུ་ཇུ་བ་ཕུལ་པིན། ཏེ་ན་ཙོགས་ལ་སོ་ལར་པི་ལེཊ་ཨིན་འགྲོ། ཡ་ཏེ་ན་ཙོགས་ལ་ཁ་འོང་ཀ་ནེ་ཡུལ་ཚང་མ་དེ་ཙོགས་སེ་ཕོན་ཡོད་ཀྱག་དོ། གོར་མེན་ནི་ས་ཆེས་པ་སྙིང་ཐག་པ་ཐུགས་རྗེ་ཆེ་ཞུ་ཡིད། ཏེ་ཨིན་ནའང་ད་དག་འདི་ཁ་འདི་གི་ཡོངས་པ་ཆེ་ས་དིན་ཅི་ཁ་དང་ཁ་ཟུར་ཏེ་བབས་ས་ནོག། ཕུད་གཉིས་པ་ནང་གསུམ་པ་བཞི་པ་གུན། ཏེ་ནེ་འདི་ཁ་འདི་གི་བབས་པ་ས་ན་འདི་ཤེལ་པོ་ལ། ཏེ་ནེ་ཤེལ་པོ་ཕེད་པོ་གང་ལ་ཆ་ཆ་རུ་ཡ་ལེ། ཏེ་སྔན་མ་བརྙན་ཐུང་ཞིག་ཉེ་ཞ་གཟིགས་འབུལ་ལ་ཕུལ་པིན། ཏེ་བོ་ཟེར་ན་ཏེ་བོ་དེ་ཙོགས་ཤིག་རུག། ཆུའི་ནང་ཕེན་ད་ན་སྐད་མ་བིང་ཟེར་མོ་ལེ། དོ་སྐད་མ་བིང་བན་ཆ་རུ་ཡ་ལེ། སྐད་པོ་བིང་ན་ཏེ་ནེ་གཞུང་གི་དཔོན་པོ་གུན་ན་ཚོར་རེ་ན་ཉན་རེ་ན་གཟིགས་ཟེར་ན་ཏེ་ནེ་འདི་རྐང་པོ་མཐོན་པོ་ཅོ་ན་སད་ཕུད་ཅིག་ཀམ་སེ་ཀམ་སད་ཕུད་ཅོ་ན་དུ་མཐོན་པོ་ཅོ་ན་ཏེ་ནེ་འདི་ཁའོ་ཡོག་བུད་ཆ་ནོག། ཏེ་ནེ་པོར་བེན་ཆ་ཆ་མ་ནོག་ཡ་ལེ། ཏེ་ན་ཙོགས་ལ་ཡི་ཌི་ཊི་ཨེཆ་པོའང་ཨིན་ནོག། འདི་གི་ཁ་ཕང་ཁ་ཕང་གོས། ཡུལ་ལ་ཨི་ཟུག་ཞིག་ཡོད་པ་ན་ཡུལ་པ་སང་ཀེར་ཆུ་ཆེ་ཁ་ཕང་ཆ་དུ་ཚང་མ་ཡུལ་པའི་ཕ་ར་ཟིན་ནོག། ཏེ་ནེ་ད་དུ་ནམ་ཚུགས་པ་ཁ་ཕང་ཟེར་ན་དེ་རིང་ཕི་ཏོག་ཚུགས་པ་ཁ་ཕང་ཆ་ནོག་ཡ་ལེ། ཏེ་ནེ་གཟིགས་ས་ས་ཡ་ལེ། ད་དུ་ཁ་ཕང་པ་ད་པ་འདང་བིན་མེད་ཅི་ན་ཡང་འདི་ཀ་ཁ་གང་ས་དེ་ཡོག་པོ་ཡ་ལེ། ཡུལ་གཟིགས་ས་ཡ་ལེ། འདི་ཀ་གང་ཆགས་ས་ཡ་ལེ། མ་ན་ང་རྫུན་བཏང་མི་དེ་ཡ་ལེ། ཏེ་ནེ་ཆུ་ཡང་ཕེན་ཏེ་བཏང་ན་བུ་རུག་ཟེར་སྐད་དེ་རིན་ཆེན་ལུ་བ་སྔན་མ་ཡ་ལེ། དང་འདི་མ་ན་སྐད་མ་ན་བི་ཡ་ནོག། ད་དུས་སྐལ་པ་ཅི་སོང་སེང་ཡ་ལེ། ཡ་དུ་ད་སྔན་མ་བཏང་མ་ན་ཕོན་ཀ་ནེ་ཏུ་ཏུ་ཝའི་ཕའི་ཟེར་ཀ་ན་འདི་ཟུག་ཞིག་མ་ན་མེད་ཁག། དང་དེ་རིང་དུས་ནང་རྒྱུ་ཆ་ན་མཉམ་པོ་ཏེ་ནེ་དེ་ཚང་མ་རྒྱུ་ཆ་ལོང་སེ་གཞུང་སེར་ཁ་ལེ་ས་ལེ་ནོག། ས་ཆེས་པ་ལ་ཐུགས་རྗེ་ཆེ། ཨིན་ནའང་དུ་ལ་མོ་ཊ་ཕིག་ཅོ་གོ་ཤ་དུ་ཁག་ཅན་དུག་ཡ་ལེ། གཞུང་སེར་ཁ་ལ་རུ་ཀེ་ཞིན་འདི་ཕོན་ཀ་ནེ་ཏུ་ཏུ་ནོ་སོ་ལར་སིས་ཊེམ་ག་ཟུག་ཞིག་སོ་ལར་ཅིག་ནང་དུ་ལ་རྐང་པོ་དག་ས་ལེད་ཀུན་དང་དེ་རིང་ཀུན་དང་དེ་རིང་ཀུན་རུ་བིང་ཀུན་ནང་ལེད་མང་པ་ལ། ཧ་ལམ་ཧ་ལམ་ཞག་མ་གཉིས་གསུམ་རིག་ཆ་ནོག་བ་རག་ཡ། མ་འོངས་པ་ལ་ཡ་ཅི་བ་ནམ་འཁོར་ཡོངས་པ་དེ་ཤེལ་པོ། ཏེ་ནེ་བི་ཊི་རི་ཨ་ཟུག་ཆ་ནོག་ཡ་ལེ། ད་དུ་དང་དེ་ཊེག་ནོ་ལོ་ཇི་ར་བ་དེ་ཁེམ་ལེབ་ཆ་ནོག། ད་དུ་མ་ལེབ་པེ་ན་ནི་དུ་ཀག་སྤོ་ནོག་ཡང་། ཁེམ་པ་དང་དེ་ཅོ་ཆ་ཟི་མ་ན་ཅོ་ཀ་ནི་མི་ཡང་མེད་ཀྱག་ཉམས་མྱོང་མེད་ཀྱག་མཐོང་ངམ་ཙམ་ཆ་ཡ་ལེ། ད་དུ་ཀ་དར་ཆོ་སེ་དེ་མོ་ཆོ་སེ་མ་ཕང་ན། ཏེ་ནེ་འདི་མི་ཤིན་པ་ལ་སྐྱོ་ནང་ཆར་སི་ཅན་ནོག་ཡ། དེ་ཕི་ཡ་འདི་ཌི་ཊི་ཨེཆ་པོ་དེ་མོ་ཆོ་སེ་ཕང་གོ་ས་ནོག་ཡ་ལེ། ད་དུ་མཐོན་པོར་ཡོད་པིན་ན། དུ་མཐོར་ཡོད་པིན་ན་ཏེ་ནེ་ཁ་ཁོ་རང་རང་བཞིན་ནི་བུ་ཅང་ནོག་ཡ། ད་དེ་ཁང་ཆགས་སུ་ཡ་ལེ། ཁང་སྤོ་ཅི་ཅུན་ད་ག་ཆུ་ཚན་དང་སེང་མ་མ་འགྲིག་རང་ཐག་སུ་སོང་། ད་དུ་ཀུན་དེ་མོ་ཆོ་སེ་མ་ཕང་ན་ཡང་ང་དུ་ཡང་སྐྱོན་ཆ་སི་ཅན་ནོག་ཡ་ལེ། ཏེ་ནེ་དུ་ཀུན་མ་ན་མཐོན་པོ་ཅུང་ངུ་ཞིག་ཡོང་གོ་ཤེས་ཁག་ཅན་དུག་པ་ཡ་ལེ། ཏེ་ནེ་ང་ཉམས་མྱོང་པོ་ཅི་ཡོད་ཟེར་ན། ཨར་མི་ཡང་དུག་པའི་དུས་ལ་ལ་དྭགས་སི་ཀོ་ལ་དུག་པའི་དུས་ལ་ཏེ་ནེ་ག་ལེ་ཤ་ལ་དུག་སྤིན། དོ་ལ་བེ་དུག་སྤིན། བྱང་ཐང་དུག་སྤིན། ཧེ་མ་བ་ལ་དུག་སྤིན། དོ་ཙ་ན་འདི་ཙོགས་སིས་ཊེམ་ཡོང་དུག་སི་པེ་ན། ཏེ་ནེ་ཁོང་ང་ཞེ་ལ་ག་སི་པེ་ལ་ག་དུ་མཐོན་པོ་འདུག་ཡ་ལེ། ཉེ་ཞ་གཟིགས་སེ་འགྲོ། མཐོན་པོ་པ་ཁ་ཡོག་བུ་དང་ཏེ་པོར་བེམ་ཆ་རུག་དེ་ཕི་ཡ་ཏེ་ནེ་གཞུང་སེར་ཀ་ལ་རུ་ཀེ་ཞིན་ཨ་དྷི་ཀ་རི་དེ་ཕོན་ནི་ཀན་སར་ཨ་འདོད་འགྲོ། སོ་ལར་སིས་ཊེམ་མེ་ཀན་སར་ཨ་འདོད་འདུག་ན་ཏེ་ཉེ་ཞ་ཐུགས་རྗེ་གཟིགས་སེ་འདུག་ག་ན་མེད། རྐང་པོ་མཐོན་པོ་ཅོ་ན། མ་ན་ཀམ་སེ་ཀམ་ཉེ་ཞ་ལྕགས་ལ་ཨ་ཟུག་ཅིག་མ་ཚོར་ན། ཏེ་ནེ་དེ་ཁེམ་པོ་ལ་སད་ཕུད་ཅིག་དང་ཡ་ལེ། ད་ཁོ་ལྕགས་ཤེད་ཅི་ཆེན་མ་ན་ནི་མ་ན་ཁོ་ཡུལ་པ་སང་ཐུག་ན་ས་ན་ད་ཁོ་ཀི་མོ་ 20 20 བཟོས་སྐྱོང་ན་ 30 30 བཟོས་ཟེར་ན། རྐང་གཅིག་གི་བཞི་ལྕགས་ཙ་ནོག་དུ་ཏག་པ་དུ་ཙོགས་ཤེ་ང་ཏང་ཡུལ་པ་སང་ཉན་ཆ་ནོག། སོ་ལར་སིས་ཊེམ་ལེད་པོ་ལ་ཏང་ཉན་ཆ་མི་ནོག། ཅི་པ་ལྕགས་མང་མོར་གོ་ཆ་ནོག། ཨིན་ནའང་དང་དེ་སེར་ཁ་ལ་པེ་ནེ་མ་མང་པོ་ཡོད་ཟེར་ནོག་ཡ་ལེ། ཏང་ས་དཀོན་མོ་དུག་མ་ན་གར་ཏང་ཅན་སྐྱག་ཅན་ཟེར་ནོག། དེ་སྐྱག་ན་འུ་ཙོགས་ལ་ཡུལ་མ་ན་ཏེ་ན་ཙོགས་ལ་ང་ཟེར་མི་ཞུད། ཏེ་ནེ་བ་རི་ཕ་ཏང་ལ་རྒྱབ་པ་ཚ་ཐང་ཡིན་ནོག། ཏེ་ན་ཙོགས་ལ་གྲང་ཡ་འབྲི་ཡ་ཡིན་ནོག། ཏེ་ན་ཙོགས་ལ་ཤུན་ཆ་དེ་ཡིན་ནོག། རང་འགྲུབ་མིན་ནོག། ཏེ་ཐོང་ཟེ་ཡིན་ནོག། ཞུལ་དོ་ནོག། ཤ་ཀར་ཡིན་ནོག་ཡ། ཏེ་ན་ཙོགས་ལ་པར་ཀ་ཅི་སང་གུ་པང་གུ་ཏེ་ཚང་མ་ནོག། ཏེ་ན་ཙོགས་ལ་མ་ན་ཕོ་ཏོག་ས་ནོག་ཡ། ཧུ་ནུ་པ་ཏ་ནོག་ཡ། ལི་ཆུང་ཉི་རག་ཙེ་སྐྱུམ་པ་ཏ་གོང་མ་ལི་ཤེད་ཀུ་ནང་ཏེ་ནེ་དུས་ན་ཙོགས་པོ་སིས་ཊེམ་པོ་མ་ན་འཛམ་བུ་གླིང་ཡང་འགྲུལ་ལེད་ན་ཁ་ཡོད་ཚེ་ཡུལ་ཀུན་ན་དུག་ལ་རྐང་པོ་མཐོན་པོར་གོ་ཤེས་དུག། ཏེ་ནེ་ཡང་ནོར་བ་འཁྲུལ་པ་ཡོད་འགྲོ། ཁ་འགྲིག་སེ་མ་ན་དྲང་མོ་ཡང་ཁ་འཁྱོམ་སོང་སེ། ཏེ་ནེ་ཁ་གང་གཏམ་པོ་དགྲ་གང་མི་ཡ་ཕོག་ཨང་ཤེས་ཅེ་ནོག། ནོར་འཁྲུལ་ཡོད་ན་ནི་ང་དགོངས་པ་སལ་ལ། ཇུ་ལེ། བའི་བའི།